ܐܚܘܢܘ̈ܬܝ ܘܚܬܘ̈ܬܝ، ܫܠܡܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܥܡܘܟܘܢ. ܡܚܒܢܘܟܘܢ ܩܫܝܫܐ ܕܓܠܣ ܫܡܘܐܝܠ ܒܒܐ ܐܒܪܗܡ، ܪܥܝܐ ܕܥܕܬܐ ܕGrace Assyrian Evangelical Church. ܡܘܚܒ̈ܝ، ܒܚܕܝܐ ܝܘܚ ܕܡܪܝܐ ܒܝܗܒܢ ܝܠܗ ܓܘ ܟܠ ܝܘܡܐ ܚܕܬܐ ܦܪܣܬ ܚܕܬܐ ܩܕ ܐܬܚ ܩܐ ܡܚܙܘܪܐ ܕܝܗ، ܫܟܪܚ ܠܗ ܥܠ ܟܠ ܒܘܪܟܬܗ، ܘܗܕܟ ܙܐ ܗܘܚ ܫܪܝܟܐ ܒܗܡܙܡܢ ܩܕܝܫܬܐ ܕܝܗ، ܩܕ ܐܝܢ ܫܚܠܦܐ ܠܢ، ܚܕܬܐ ܠܢ، ܡܕܥܝܐ ܠܢ ܪܙܝܗ ܛܒܐ ܘܡܩܒܘܠ ܓܘ ܚܝܘܬܢ. ܡܢܕܪܫ ܒܬ ܐܡܪܚ ܒܫܝܢܐ ܝܬܘܢ ܐܬܝܐ، ܡܘܚܒ̈ܝ، ܒܦܪܣܬ ܒܫܪܝܬܐ ܕܐܬܚ ܩܐ ܡܚܙܘܪܐ ܕܡܪܝܐ، ܫܟܪܚ ܠܗ ܡܪܝܐ ܒܩܪܝܬܐ ܡܢ ܚܒܪܐ ܕܡܪܝܐ. ܐܕܝܘܡ ܒܩܪܢ ܡܢ ܡܙܡܘܪܐ ܕ119، ܓܪܓܐ ܕ121 ܗܠ 128. سوف أقرأ من مزمور 119، ابتداء من العدد 121 إلى 128. ܥܒܘܕ ܠܝ ܕܝܘܢ ܘܙܕܝܩܘܬܐ، ܠܐ ܫܒܩܬ ܠܝ ܒܐܝܕܐ ܕܙܠܡܢܝ. ܗܘܝ ܥܪܒܐ ܕܪܝܓܘܟ ܠܛܒܬܐ، ܠܐ ܫܒܩܬ ܙܠܡܝ ܐܠܝ ܚܬܪܢܐ. ܥܝܢܝ ܚܘܐ ܠܗܘܢ ܒܣܦܪܐ ܠܦܘܪܩܢܘܟ، ܘܠܗܡܙܡܢ ܕܙܕܝܩܘܬܘܟ. ܥܒܘܕ ܥܡ ܪܝܓܘܟ ܐܝܟ ܛܝܒܘܬܘܟ، ܘܩܢܘܢܘܟ ܡܠܦ ܠܝ. ܥܒܕܘܟ ܝܘܢ ܐܢܐ، ܡܦܪܡ ܠܝ ܕܝܕܥܢ ܣܗܕܘ̈ܬܘܟ. ܥܕܢܐ ܝܠܗ ܕܥܒܕ ܚܕ ܡܢܕܝ ܡܪܝܐ، ܒܗܝ ܕܒܘܛܠ ܠܗܘܢ ܢܡܘܣܘܟ. ܒܘܬ ܕܐܗܐ ܟܐ ܡܚܒܢ ܦܘܩܕܢܘܟ ܒܘܫ ܙܘܕܐ ܡܢ ܕܗܒܐ، ܡܢ ܕܗܒܐ ܨܦܝܐ. ܒܘܬ ܐܗܐ ܟܠܗ ܦܘܩܕ̈ܐ ܟܐ ܢܛܪܢ ܬܪܘܨܐܝܬ، ܟܠܗ ܐܘܪܚܐ ܕܕܘܓܠܐ ܣܢܐ ܠܝ. ܐܡܝܢ. ܡܪܝܐ ܒܪܟ ܗܡܙܡܢܗ ܩܐ ܓܢܬܢ. ܚܘܫ ܐܬܚ ܡܘܚܒ̈ܝ ܒܫܪܝܬܐ ܚܕܐ ܗܡܙܡܢ ܨܠܘܬܐ، ܫܟܪܚ ܠܗ ܡܪܝܐ ܓܘ ܕܐܗܐ ܪܡܫܐ، ܥܠ ܕܐܗܐ ܦܪܣܬ ܕܡܪܝܐ ܩܡ ܝܗܒܠ ܠܗ ܩܬܢ. ܝܐ ܐܝܠ ܐܠܗܐ ܒܒܐ ܕܪ̈ܚܡܐ ܘܫܦܩܬ، ܒܐܬܝܐ ܝܘܚ ܩܐ ܡܚܙܘܪܘܟ ܩܕܝܫܐ، ܕܐܢܬ ܝܐ ܡܪܝܐ ܒܪܟܬ ܡܩܕܫܬ ܦܘܠܚܢܐ ܕܝܘܟ ܓܘ ܚܝܘܬܢ. ܣܢܝܩܐ ܝܘܚ ܐܠܘܟ ܝܐ ܡܪܝܐ، ܣܢܝܩܐ ܝܘܚ ܠܛܝܒܘܬܐ ܕܝܘܟ، ܣܢܝܩܐ ܝܘܚ ܝܐ ܡܪܝܐ ܠܦܪܨܘܦܘܟ ܕܓܠܐ ܒܒܪܐ ܕܐܘܢܓܠܝܘܢ ܕܝܘܟ، ܗܘ ܪܙܝܐ ܛܒܐ ܩܐ ܚܝܘܬܢ. ܝܐ ܡܪܝܐ، ܟܠܢ ܓܡܝܥܐ ܝܘܚ ܒܫܡܘܟ ܩܕܝܫܐ. ܟܠܢ ܒܛܠܒܐ ܝܘܚ ܝܐ ܡܪܝܐ ܕܚܩܪܘܟ ܝܐ ܪܒ ܡܫܪܬܐ ܒܦܠܓܢ. ܒܪܟ ܗܡܙܡܢܘܟ ܩܐ ܚܝܘܬܢ، ܒܪܟ ܐܗܐ ܦܣܩܐ ܙܥܘܪܐ، ܘܒܪܟ ܪܝܓܘܟ، ܚܠܐ ܗܡܙܡܢ ܓܘ ܦܬܚܬܐ ܕܦܘܡܐ، ܕܗܘܝܐ ܣܒܒ ܒܘܪܟܬܐ ܩܐ ܟܠܗ ܫܡܥܢ̈ܐ. ܒܫܡܐ ܕܡܪܢ ܝܫܘܥ ܡܫܝܚܐ ܨܠܘܝܐ ܘܒܛܠܒܐ. ܐܡܝܢ. ܡܘܚܒ̈ܝ، ܡܢܕܪܫ ܒܬ ܐܡܪܢ ܟܠܘܟܘܢ ܒܫܝܢܐ ܝܬܘܢ ܐܬܝܐ، ܒܚܕܝܐ ܝܘܚ ܕܡܪܝܐ ܓܡܥܢ ܠܗ ܐܚܪܢܐ، ܘܐܕܝܘܡ ܝܘܡܐ ܝܠܗ ܚܕ ܝܘܡܐ ܡܚܕܝܢܐ ܩܬܢ ܕܝܬܒܚ ܩܡ ܐܩܠܬ̈ܐ ܕܡܪܝܐ ܘܝܠܦܚ ܡܢܗ. ܡܘܚܒ̈ܝ، ܒܬܟܪܐ ܝܬܘܢ ܝܘܡܢ̈ܐ ܕܥܒܪܗ، ܥܒܪܗ ܡܫܫܠܬܐ ܕܐܟܝ ܝܕܥܚ ܡܘܕܝ ܝܠܗ destiny ܕܝܢ، ܡܘܕܝ ܝܠܗ مصير ܘܡܢܬܐ ܕܝܢ. ܐܕܝܘܡ ܒܫܪܚ ܚܕܐ ܫܫܠܬܐ ܕܗܘܝܐ ܟܪܝܬܐ، ܠܐ ܗܘܝܐ ܝܪܝܟܬܐ. ܐܗܐ ܫܫܠܬܐ ܒܬ ܗܡܙܡܐ ܩܬܝ ܘܩܬܘܟ ܡܘܕܝ ܝܢܐ ܪ̈ܙܐ ܕܡܠܟܘܬܐ ܕܐܠܗܐ ܒܚܒܪܐ ܕܝܗ. ܗܠܒܬ ܕܡܓܕ ܐܚܢܢ ܐܕܝܘܡ ܣܢܝܩܐ ܝܘܚ ܕܐܬܚ ܕܦܪܡܝܚ ܐܢܐ ܓܠܝܬ̈ܐ ܕܡܪܝܐ ܩܡ ܓܠܐ ܠܗܘܢ ܩܬܢ ܒܕܐܢܝ ܪ̈ܙܐ ܕܦܝܫܐ ܗܘܘ ܛܘܫܝܐ ܘܕܠܐ ܝܗܘܘ ܦܝܫܐ ܓܠܝܐ ܘܕܠܐ ܝܗܘܘ ܦܝܫܐ ܡܘܦܪܡܐ ܓܠܝܐܝܬ ܩܐ ܕܐܢܝ ܐܢܫ̈ܐ ܕܕܝܬܝܩܐ ܥܬܝܩܬܐ، ܐܝܢܐ ܐܬܐ ܠܗ ܡܪܝܐ ܒܛܝܒܘܬܐ ܕܝܗ، ܒܪ̈ܚܡܐ ܕܝܗ، ܒܫܦܩܬ ܕܝܗ، ܒܥܐ ܠܗ ܓܠܐ ܐܗܐ ܣܪܣܬܘܬܐ ܩܐ ܬܠܡܝ̈ܕܐ ܕܝܗ، ܘܗܕܟ ܙܐ ܩܐ ܟܠܗ ܬܒܥܢ̈ܐ ܕܝܗ، ܩܬܝ ܘܩܬܘܟ. ܡܘܚܒ̈ܝ، ܡܠܟܘܬܐ ܕܐܠܗܐ ܐܝܬ ܓܘܗ ܚܕܪܝܐ ܡܢܕܝܢ̈ܐ ܕܡܪܝܐ ܓܠܝܐ ܠܗ ܩܬܢ، ܕܝܗܘܐ ܪ̈ܙܐ ܒܕܝܬܝܩܐ ܥܬܝܩܬܐ، ܗܘܐ ܠܗܘܢ ܩܬܢ ܓܠܝܐ ܓܘ ܕܝܬܝܩܐ ܚܕܬܐ ܒܫܪܝܬܗ، ܒܗܡܙܡܢ ܕܝܗ، ܘܗܕܟ ܙܐ ܓܠܝܬܗ ܦܘܫܩܐ ܕܝܗ ܩܬܢ. ܟܠܢ ܝܕܥܚ ܕܡܪܝܐ ܐܝܕܢ ܗܡܙܘܡܐ ܝܠܗ ܒܘܬ ܡܠܟܘܬܐ ܕܐܠܗܐ، ܒܬܟܪܝܬܘܢ ܐܝܕܢ ܐܬܐ ܠܗ ܗܘܡܙܡ ܠܗ ܗܘ ܛܘܦܣܐ ܕܙܪܥܢܐ ܦܠܛ ܠܗ ܒܙܪܥܐ ܙܪܘܥܬܐ، ܚܕܟܡܐ ܢܦܠ ܠܗܘܢ ܥܠ ܐܘܪܚܐ، ܘܚܕܟܡܐ ܢܦܠ ܠܗܘܢ ܓܘ ܐܪܥܐ ܟܐܦܢܬܐ، ܚܕܟܡܐ ܢܦܠ ܠܗܘܢ ܓܘ ܟܬܘ̈ܐ ܚܕܟܡܐ ܢܦܠ ܠܗܘܢ ܓܘ ܐܪܥܐ ܛܒܬܐ ܘܨܦܝܝ. ܐܝܢܐ ܓܘ ܟܠܗ ܕܐܢܝ ܡܕܘܥܐ ܝܠܗ ܚܪܬܐ ܐܬܐ ܠܗܘܢ ܬܠܡܝ̈ܕܐ ܒܩܘܪܐ ܡܘܕܝ ܝܠܗ ܐܗܐ ܡܢܕܝ، ܩܡ ܡܦܪܡ ܠܗܘܢ ܐܡܝܪܗ ܐܗܐ ܝܠܗ ܪܙܐ ܕܡܠܟܘܬܐ. ܡܘܚܒ̈ܝ، ܐܢܐ ܪܙܐ ܕܡܠܟܘܬܐ ܕܡܪܝܐ ܡܦܠܘܚܐ ܝܠܗ ܐܗܐ ܗܡܙܡܢ ܕܡܠܟܘܬܐ، ܐܘ term ܕkingdom، ܐܝܕܢ ܡܦܠܘܚܐ ܝܠܗ ܡܪܢ ܝܫܘܥ ܡܫܝܚܐ ܗܠܒܬ ܗܘ ܡܬܘܝܐ ܝܠܗ ܚܕ basic ܕܫܬܐܣܬܐ ܕܐܗܐ ܡܠܟܘܬܐ، ܐܡܐ ܒܥܐ ܡܕܥ ܩܬܝ ܘܩܬܘܟ ܩܐ ܟܠܗ ܬܒܥܢ̈ܐ ܕܡܪܢ ܝܫܘܥ ܡܫܝܚܐ، ܕܐܡܘܢ ܐܗܐ ܡܢܕܝ ܡܬܘܝܐ ܝܠܗ، ܫܬܐܘܣܐ ܝܠܗ، ܘܗܕܟ ܙܐ ܐܘܢ ܒܓܢܗ ܩܕܡܝܬܐ ܫܪܘܝܐ ܝܠܗ ܒܡܬܝܬܐ ܕܗܘ ܒܪܙܪܥܐ ܕܡܠܟܘܬܐ ܕܝܗ، ܩܐ ܩܘܡܐ ܕܡܫܟܚ ܗܘ ܐܪܥܐ ܕܒܝܗ ܡܓܝܢ ܐܗܐ ܒܪܙܪܥܐ ܩܕ ܝܗܒܠ ܛܥܘܢܬܐ. ܒܘܬ ܕܐܗܐ ܡܘܚܒ̈ܝ، ܐܝܕܢ ܡܪܢ ܝܫܘܥ ܡܫܝܚܐ ܡܬܘܝܐ ܝܠܗ ܐܗܐ basic ܕܡܠܟܘܬܐ، قاعدة الملكوت، ܥܠ ܦܬܐ ܕܐܪܥܐ، ܒܥܐ ܒܐܘܪܚܐ ܕܝܗ ܡܕܥ ܩܐ ܐܢܫ̈ܐ ܕܐܟܝ ܝܠܗ ܗܝ ܡܠܟܘܬܐ ܕܣܦܪܐ ܝܠܗ ܕܡܪܝܐ، ܥܠ ܡܘܕܝ ܦܝܫܬܐ ܝܠܗ ܩܝܡܬܐ ܘܕܐܟܝ ܦܝܫܐ ܬܘܓܒܪܬܐ. ܘܗܠܒܬ ܐܗܐ term ܡܕܘܥܐ ܝܠܗ ܥܠ ܚܘܟܡܐ ܕܐܠܗܐ، ܚܘܟܡܐ ܕܡܪܢ ܝܫܘܥ ܡܫܝܚܐ، ܓܘ 1000 ܫܢ̈ܐ ܕܒܐܬܝܐ ܝܠܗ، ܕܐܟܝ ܒܫܩܠ ܫܘܦܐ ܐܗܐ ܡܠܟܘܬܐ ܘܕܐܟܝ ܒܬ ܦܝܫܝ ܬܘܡܡܐ ܟܠܗ ܐܢܐ ܗܡܙܡܢ̈ܐ ܕܡܠܟܘܬܐ ܕܦܝܫ ܠܗܘܢ ܐܡܝܪ̈ܐ، ܩܕ ܦܝܫܝ ܫܩܝܠܐ ܫܘܦܐ ܓܘ ܚܝܘܬܐ ܕܟܠܗ ܐܢܝ ܕܝܢܐ ܬܒܥܐ ܩܐ ܡܪܢ ܝܫܘܥ ܡܫܝܚܐ. ܒܘܬ ܕܐܗܐ ܡܘܚܒ̈ܝ، ܐܝܕܢ ܒܐܬܝܐ ܝܘܚ ܐܚܢܢ ܥܠ ܕܐܗܐ subject ܒܥܝܚ ܩܪܚ ܠܗ، ܒܚܙܝܐ ܝܘܚ ܡܪܝܐ ܡܦܠܘܚܐ ܝܠܗ ܩܬܢ ܚܕܟܡܐ ܡܢܕܝܢ̈ܐ ܕܝܢܐ ܩܬܢ familiar، ܝܥܢܝ ܕܝܕܥܚ ܠܗܘܢ، مألوفة ܝܢܐ، ܩܡܘܕܝ؟ ܩܕ ܡܨܐ ܡܡܛܐ ܗܘ ܢܝܫܐ ܕܠܐ ܝܠܗ ܦܝܫܐ ܝܕܝܥܐ ܩܬܢ، ܒܥܐ ܓܠܐ ܠܗ ܩܬܢ ܒܕܐܢܐ ܡܢܕܝܢ̈ܐ ܕܐܚܢܢ ܦܪܡܝܚ ܠܗܘܢ، ܩܕ ܦܐܫ ܓܠܝܐ ܚܕ ܡܢܕܝ ܫܡܝܢܝܐ ܒܚܕ ܡܢܕܝ ܐܪܥܢܝܐ، ܩܕ ܦܐܫ ܝܗܒܐ ܩܬܢ ܚܕܐ ܝܕܥܬܐ ܒܟܠܢܝܬܐ، ܒܟܠ ܡܥܢܝܐ ܕܗܡܙܡܢ ܕܝܗ، ܐܝܕܢ ܒܐܬܝܐ ܝܠܗ ܩܬܢ ܒܝܗܒܐ ܝܠܗ، ܘܗܕܟ ܙܐ ܦܫܘܩܐ ܝܠܗ، ܠܐ ܝܠܗ ܒܫܒܩܐ ܗܕܟܐ، ܐܝܢܐ ܦܫܘܩܐ ܝܠܗ. ܒܘܬ ܕܐܗܐ ܡܘܚܒ̈ܝ، ܚܘܫ ܐܕܝܘܡ ܐܬܚ ܚܙܚ ܐܚܢܢ ܡܘܕܝ ܬܗܪ ܐܪܥܐ ܝܘܚ. ܝܥܢܝ ܒܥܝܚ ܨܚܨܚ ܓܢܢ ܩܡ ܗܡܙܡܢ ܕܡܪܝܐ. ܡܣܒܒ ܐܕܝܐ ܡܪܝܐ ܐܝܕܢ ܡܘܬܒ ܠܗ ܐܗܐ ܪܙܐ، ܐܝܕܢ ܗܡܙܘܡܐ ܝܗܘܐ ܬܠܡܝ̈ܕܐ ܕܝܗ ܒܘܩܪܗܘܢ ܡܢܗ، ܡܣܒܒ ܐܗܐ ܡܢܕܝ ܟܣܠܗ ܡܥܓܒܢܐ ܝܗܘܐ. ܗܠܒܬ ܒܬܪ ܦܪܩ ܠܗ ܡܪܝܐ ܡܢ ܕܐܢܝ ܛܘܦܣ̈ܐ ܕܝܗܒ ܠܗ ܕܐܪ̈ܥܬܐ، ܐܡܝܪܗ، ܐܝܡܢ ܕܦܪܩ ܠܗ، ܐܡܝܪܗ ܡܢ ܕܐܝܬ ܠܗ ܢܬܝܬ̈ܐ ܫܡܥ ܠܫܡܥܐ ܫܡܥ. ܘܒܘܩܪܗܘܢ ܡܢܗ ܬܠܡܝ̈ܕܐ، ܡܘܕܝ ܝܠܗ ܡܥܢܝܐ ܕܐܗܐ ܡܬܠܐ؟ ܓܘܘܒ ܠܗ ܐܠܗ ܝܫܘܥ، ܐܠܘܟܘܢ ܦܝܫ ܠܗ ܝܗܒܐ ܠܝܕܥܝܐ ܪܙܐ ܕܡܠܟܘܬܐ ܕܐܠܗܐ. ܝܥܢܝ ܐܝܬ ܡܢܕܝܢ̈ܐ ܠܐ ܝܢܐ ܦܝܫܐ ܓܠܝܐ، ܦܝܫܐ ܝܕܝܥܐ ܓܡܝܪܐܝܬ ܩܐ ܕܐܢܝ ܐܢܫ̈ܐ ܕܦܝܫܐ ܝܗܘܘ ܝܗܒܐ ܩܬܝܗܝ ܗܝ ܐܡܝܪܐ ܕܓܪܘܬܐ، ܕܚܡܝ ܠܗ ܘܕܢܛܪܝ ܠܗ ܘܕܠܐ ܡܨܝ ܠܗܘܢ. ܐܕܝܐ ܫܘܢܝ ܠܗ ܥܠ ܕܐܗܐ ܐܡܝܪܐ ܕܓܪܘܬܐ ܕܡܪܝܐ ܒܥܐ ܡܕܥ ܠܗ ܒܐܘܪܚܐ ܕܡܠܟܘܬܐ ܕܝܗ ܩܐ ܬܠܡܝ̈ܕܐ ܕܝܗ ܕܝܢܐ ܬܒܥܢ̈ܐ ܘܩܬܝ ܘܩܬܘܟ ܡܘܚܒ̈ܝ. ܒܐܡܪܐ ܐܠܘܟܘܢ ܦܝܫܬܐ ܝܠܗ ܝܗܒܐ ܠܝܕܥܝܐ ܪܙܐ ܕܡܠܟܘܬܐ ܕܐܠܗܐ، ܐܝܢܐ ܠܐܚܪ̈ܢܐ ܒܡܬܠܐ ܟܐ ܗܡܙܡ. ܡܣܒܒ ܐܗܐ ܡܬܠܐ ܡܐܝܟܐ ܝܠܗ ܫܩܝܠܗ؟ ܗܪ ܐܝܬ ܗܘܐ ܓܘ ܕܝܬܝܩܐ ܥܬܝܩܬܐ ܟܐ ܡܦܠܚܝ ܗܘܘ ܡܬܠ̈ܐ. ܒܬܟܪܝܬܘܢ ܢܬܢ ܐܝܕܢ ܬܦܩ ܠܗ ܒܕܘܝܕ، ܒܬܪ ܕܙܢܐ ܠܗ ܡܢ ܒܬܫܒܥ، ܕܐܟܝ ܐܬܐ ܠܗ ܝܗܒ ܠܗ ܩܐܠܗ ܛܘܦܣܐ ܕܗܘ ܐܢܫܐ ܥܬܝܪܐ ܕܐܝܬ ܗܘܐ ܠܗ ܩܢܝܢ̈ܐ، ܬܦܩ ܗܘܐ ܠܗ ܒܕܗܘ ܐܢܫܐ ܡܣܟܢܐ ܕܐܝܬ ܗܘܐ ܠܗ ܚܕ ܡܘܓܐ، ܫܩܠ ܠܗ ܡܘܓܐ ܕܗܘ ܡܣܟܢܐ، ܐܟܠ ܠܗ ܗܘ ܐܢܫܐ ܥܬܝܪܐ. ܐܝܢ ܡܘܥܒܕ ܠܗ ܩܐܠܗ، ܡܘܕܥ ܠܗ ܩܐܠܗ ܐܗܐ ܡܬܠܐ. ܘܗܕܟ ܙܐ ܡܬܠܐ ܕܡܕܘܥܐ ܝܠܗ ܓܘ ܐܫܥܝܐ ܢܒܝܐ، ܩܦܠܐܘܢ 5 ܡܕܘܥܐ ܝܠܗ ܡܠܬ ܡܕܘܥܐ ܝܠܗ ܐܝܟ ܚܕ ܟܪܡܐ ܒܣܦܪܐ ܗܘܐ ܡܢܗ ܛܥܘܢܝܬ̈ܐ ܨܦܝܝ، ܐܝܢܐ ܠܐ ܝܗܒ ܠܗ ܗܝ ܛܥܘܢܬܐ ܕܒܣܦܪܐ ܗܘܐ ܡܪܐ ܕܗܘ ܟܪܡܐ. ܝܥܢܝ ܐܝܬ ܗܘܐ ܡܬܠ̈ܐ ܕܦܝܫܐ ܗܘܘ ܐܡܝܪ̈ܐ ܒܥܕܢܐ ܕܝܗ ܩܕ ܡܕܥܝ ܚܕ ܡܢܕܝ ܕܝܠܗ ܫܬܐܣܝܐ ܕܗܘܐ ܠܗ ܕܒܪܢܫܐ ܚܝܐ ܠܗ ܘܝܕܥ ܕܡܘܕܝ ܝܢܐ ܦܠܛܐ ܕܝܗ. ܒܐܡܪܐ ܣܒܒ ܒܐܡܪܐ ܝܠܗ ܐܝܢܐ ܠܐܚܪ̈ܢܐ ܒܡܬܠ̈ܐ ܗܘܡܙܡ ܠܗ، ܣܒܒ ܟܐ ܓܫܩܝ ܘܠܐ ܚܙܝ، ܘܟܐ ܫܡܥܝ ܘܠܐ ܦܪܡܝ. ܝܥܢܝ ܐܝܬ ܐܗܐ ܡܢܕܝ already ܗܘܝܐ ܝܗܘܐ. ܘܐܡܝܪܗ ܐܗܐ ܝܠܗ ܡܥܢܝܐ ܕܡܬܠܐ، ܥܠ ܡܘܕܝ ܡܬܠܐ ܐܡܪܘܢ؟ ܥܠ ܡܬܠܐ ܕܕܝܢ ܐܪܥܐ ܕܡܪܝܐ ܒܙܪܥܐ ܝܗܘܐ ܐܪܥܐ ܥܠ ܐܘܪܚܐ، ܘܗܝ ܐܪܥܐ ܟܐܦܢܬܐ، ܘܗܝ ܐܪܥܐ ܟܬܘܢܬܐ، ܘܗܝ ܐܪܥܐ ܫܡܢܬܐ. ܒܐܡܪܐ ܐܗܐ ܝܠܗ ܡܥܢܝܐ ܕܡܬܠܐ ܕܒܪ ܙܪܥܐ، ܕܦܝܫܠܗ ܪܘܦܝܐ ܓܘ ܕܝܢ ܐܪ̈ܥܬܐ. ܒܐܡܪܐ ܐܗܐ ܒܪ ܙܪܥܐ ܝܠܗ ܗܡܙܡܢ ܕܐܠܗܐ ܝܠܗ. ܐܗܐ ܒܪ ܙܪܥܐ ܝܠܗ ܗܡܙܡܢ ܕܐܠܗܐ. ܡܘܚܒ̈ܝ، ܕܡܓܕ ܐܬܚ ܐܚܢܢ ܐܝܕܢ ܒܥܝܚ ܡܢܦܠܚ ܠܗ ܐܗܐ ܡܢܕܝ ܥܠ ܚܝܘܬܢ. ܟܡܐ ܝܠܗ ܐܢܢܩܝܬܐ ܐܗܐ ܗܡܙܡܢ ܕܡܪܝܐ ܩܬܝ ܘܩܬܘܟ. ܩܡܘܕܝ؟ ܡܣܒܒ ܐܝܐ ܠܐ ܝܠܗ ܐܡܝܪܬܐ ܐܚܟܝ ܩܐ ܬܠܡܝ̈ܕܐ، ܐܝܢܐ ܐܡܝܪܬܐ ܝܠܗ ܩܐ ܟܠܗ ܬܒܥܢ̈ܐ ܕܝܗ. ܩܐ ܟܠ ܡܢ ܕܝܠܗ ܩܪܝܐ ܡܫܝܚܝܐ. ܩܐ ܟܠ ܡܢ ܕܝܠܗ ܚܠܝܠܐ ܒܕܡܗ ܙܟܝܐ. ܙܐ ܡܘܚܒ̈ܝ، ܐܝܕܢ ܐܬܚ ܐܚܢܢ ܒܥܝܚ ܥܒܪܚ ܓܘ ܕܐܗܐ subject، ܝܠܗ ܚܕ ܡܢܕܝ ܪܒܐ ܕܒܝܩܐ ܡܢ ܕܗܝ ܐܘܪܚܐ ܕܒܥܐ ܠܗ ܡܪܝܐ ܘܒܥܐ ܡܟܫܛ ܗܡܙܡܢ ܕܝܗ ܓܘ ܚܝܘܬܢ، ܩܕ ܫܒܩ ܠܢ ܝܕܥܚ ܐܚܢܢ ܡܘܕܝ ܛܗܪ ܕܐܪܥܐ ܝܘܚ. ܡܘܕܝ ܛܗܪ ܕܛܥܘܢܝܬ̈ܐ ܦܠܛܐ ܝܢܐ ܡܢ ܚܝܘܬܢ. ܡܣܒܒ ܐܗܐ ܚܝܘܬܐ ܕܒܚܙܝܐ ܝܬܘܢ ܐܕܝܐ ܢܦܝܠܬܐ ܝܠܗ ܓܘ ܕܐܗܐ ܫܓܘܫܝܐ، ܝܠܗ ܡܘܕܝ ܝܗܘܐ، ܡܘܕܝ ܝܠܗ ܐܬܝܬܐ، ܐܬܝܬܐ ܝܠܗ ܡܢ ܕܝܢ ܦܠܛ̈ܐ ܕܡܘܕܝ ܝܠܗ ܙܪܝܥܐ ܓܘܗ. Now ܐܕܝܐ ܐܗܐ ܗܡܙܡܢ ܕܡܪܝܐ ܒܐܡܪܗ ܝܠܗ ܕܡܠܟܘܬܐ، ܝܠܗ ܪܒܐ ܪܒܐ ܐܢܢܩܝܬܐ. ܩܡܘܕܝ ܐܢܢܩܝܬܐ؟ ܡܣܒܒ ܒܪ ܙܪܥܐ ܕܐܘܢܓܠܝܘܢ ܟܐ ܬܓܒܪܐ ܝܢ ܟܐ ܡܪܝܙܐ ܫܘܚܠܦܐ تمام وكامل. ܝܥܢܝ ܐܗܐ ܒܪ ܙܪܥܐ ܕܡܠܟܘܬܐ، ܐܝܕܢ ܡܪܝܐ ܩܡ ܝܗܒܠ ܠܗ ܩܬܢ، ܡܕܘܥܐ ܝܠܗ ܐܢܢܩܝܘܬܐ ܕܐܗܐ ܒܪ ܙܪܥܐ، ܘܕܐܟܝ ܐܗܐ ܒܪ ܙܪܥܐ ܟܐ ܡܝܬܐ ܚܕ ܫܘܚܠܦܐ، ܟܐ ܡܥܒܪ ܚܕ ܚܘܪܙܐ ܕܫܘܚܠܦܐ ܓܘ ܚܝܘܬܐ ܕܩܒܠܢܗ. ܡܘܚܒ̈ܝ، ܐܢܐ ܘܐܢܬ ܐܝܕܢ ܗܘܐ ܠܢ ܓܘ ܕܐܗܐ ܚܝܘܬܐ، ܐܝܕܢ ܡܪܝܐ ܒܣܡ ܠܗ ܕܫܩܠܚ ܫܘܦܐ ܓܘ ܕܐܗܐ ܚܝܘܬܐ، ܒܪܐ ܠܢ ܒܥܘܠܘܬܐ ܘܒܚܛܝܬܐ. ܘܐܗܐ ܡܙܡܘܪܐ ܕ51، ܓܪܓܐ ܕ5، ܒܐܡܪܐ ܝܠܗ ܒܥܘܠܐ ܦܝܫܠܝ ܝܠܝܕܐ ܘܒܚܛܝܬܐ ܒܛܝܢܢܐ ܝܡܝ. ܝܥܢܝ ܡܥܢܝܐ ܕܝܗ، ܐܝܕܢ ܐܢܐ ܘܐܢܬ ܗܘܝܚ ܓܘ ܕܐܗܐ ܚܝܘܬܐ، ܐܝܬܠܢ ܐܢܝ ܬܠܬܐ ܫܘܬܐܣ̈ܐ ܕܦܪܨܘܦܐ ܕܝܢ، ܕܝܠܗ ܪܘܚܐ ܘܓܢܐ ܘܦܓܪܐ، ܬܠܬܢܬܝܗܝ ܝܢܐ ܢܦܝܠܐ ܬܚܘܬ ܚܘܟܡܐ ܕܚܛܝܬܐ، ܣܢܝܩܐ ܝܢܐ ܠܡܚܝܬܐ. ܪܘܚܐ ܕܝܢ ܡܝܬܐ ܝܠܗ، ܓܢܐ ܕܝܢ ܚܪܒܬܐ ܝܠܗ، ܦܓܪܐ ܕܝܢ ܝܠܗ ܬܚܘܬ ܫܘܠܛܢܐ ܕܓܢܐ. ܒܘܬ ܕܐܗܐ ܡܘܚܒ̈ܝ، ܐܗܐ ܓܢܐ ܕܝܢ، ܐܗܐ ܓܢܐ ܕܝܢ ܕܝܠܗ ܚܪܒܬܐ، ܐܝܢ ܝܠܗ ID ܕܦܪܨܘܦܐ، ܝܥܢܝ ܝܠܗ ذات الشخص. ܘܐܗܐ ܡܕܥܝܐ ܩܬܢ ܐܚܢܢ ܡܘܕܝ ܛܗܪ ܕܐܢܫ̈ܐ ܝܘܚ ܒܕܗܝ ܓܢܐ ܕܝܘܚ ܓܘܗ ܒܪܝܐ. ܒܘܬ ܕܐܗܐ ܡܘܚܒ̈ܝ، ܐܝܕܢ ܒܐܬܝܐ ܝܘܚ ܒܚܙܝܐ ܝܘܚ ܕܐܟܝ ܦܓܪܐ ܒܫܠܡܐ ܝܠܗ ܥܠ ܕܐܗܐ ܓܢܐ ܚܪܒܬܐ، ܕܡܥܒܘܕܐ ܝܠܗ ܦܠܛܐ ܡܘܕܝ؟ ܡܚܪܘܢܐ. ܒܐܡܪܐ ܡܢ ܛܥܘܢܝܬ̈ܐ ܒܝܕܥܝܬܘܢ ܠܗܘܢ. ܐܢ ܝܢܐ ܛܒ̈ܐ ܒܝܕܥܝܬܘܢ ܠܗܘܢ ܐܢ ܛܒ̈ܐ ܕܝܗ ܡܐܝܟܐ ܝܠܗ ܐܬܝܐ ܘܡܘܕܝ ܝܠܗ ܗܘ ܒܪ ܙܪܥܐ ܕܝܗ. ܡܘܚܒ̈ܝ، ܠܐܟܐ ܝܠܗ ܗܘ ܡܢܕܝ ܫܬܐܣܝܐ ܕܒܪܢܫܐ ܘܠܐ ܩܢܛܪܢܐ ܗܘܐ focus ܥܠܘܗ. ܩܡܘܕܝ؟ ܡܣܒܒ ܐܚܢܢ ܒܚܙܝܐ ܝܘܚ ܓܘ ܚܝܘܬܐ ܕܝܢ ܕܐܝܬܢ ܚܕܪܝܐ ܡܢܕܝܢ̈ܐ ܕܐܗܐ ܓܢܐ ܕܝܠܗ ܡܘܚܪܒܬܐ ܓܘ ܚܝܘܬܐ ܕܐܢܫܘܬܐ، ܡܥܒܘܕܗ ܝܠܗ ܩܐ ܒܪܢܫܐ ܕܦܐܫ ܓܘ ܥܠܘܬܐ ܕܝܗ. ܒܣ ܐܝܢܐ ܐܝܕܢ ܒܐܬܝܐ ܝܘܚ ܥܠ ܕܐܗܐ ܗܡܙܡܢ ܕܡܪܝܐ، ܕܐܕܝܘܡ ܩܡ ܡܫܡܥ ܠܗ ܩܐܠܢ، ܐܝܐ ܡܨܝܬܘܢ ܩܪܝܬܘܢ ܠܗ ܓܘ ܠܘܩܐ 8، ܡܢ ܓܪܓܐ ܕ4 ܗܠ 11، لوقا الإصحاح 8 والعدد 4 إلى العدد 11. ܝܠܗ ܪܒܐ ܐܢܢܩܝܐ ܩܐܬܢ. ܩܡܘܕܝ؟ ܐܗܐ ܒܬ ܡܕܥ ܠܢ ܡܪܝܐ ܡܘܕܝ ܒܥܐ ܡܢܢ ܐܚܢܢ ܒܚܝܐ ܝܘܚ ܐܕܝܐ. ܗܠܒܬ ܡܕܘܥܐ ܝܠܗ ܩܐܬܢ ܕܐܚܢܢ ܐܢܐ ܬܠܬܐ ܛܘܟܣ̈ܐ ܕܐܝܬܢ ܓܘ ܟܝܢܐ ܐܢܫܝܐ ܕܝܢ، ܕܝܠܗ ܪܘܚܐ ܘܓܢܐ ܦܓܪܐ، ܣܢܝܩܐ ܝܢܐ ܥܠ ܫܘܚܠܦܐ ܟܠܢܝܐ. ܛܠܢܬܐ ܣܢܝܩܐ ܝܢܐ ܥܠ ܫܘܚܠܦܐ. ܩܡܘܕܝ؟ ܩܕ ܐܗܐ ܡܘܬ ܪܒܐ ܡܢܕܝܢ̈ܐ ܕܐܬܝ ܓܘ ܚܝܘܬܐ ܕܝܢ ܥܠ ܚܘܕܬܐ. ܐܝܕܢ ܐܢܐ ܫܩܠܝ ܫܘܦܐ ܓܘ ܚܝܘܬܐ ܕܝܢ ܡܘܚܒ̈ܝ، ܐܝܕܢ ܬܐ ܒܫܪܐ ܪܘܚܐ ܕܐܢܫܐ، ܙܐ ܠܐܟܐ ܐܝܐ ܪܒܐ ܐܢܢܩܝܬܐ ܝܠܗ، ܡܘ ܒܬ ܗܘܝܐ ܪܘܚܐ ܕܒܪܢܫܐ. ܪܘܚܐ ܕܐܢܫܐ ܒܬ ܦܝܫܐ ܠܝܬܐ ܓܗܐ ܬܪܝ. ܐܕܝܐ ܐܝܬܢ ܓܘ ܡܝܠܕ ܕܝܗ ܐܪܥܢܝܐ، ܗܘ ܡܝܠܕ ܐܪܥܢܝܐ ܕܒܪܝܐ ܝܠܗ ܒܝܗ، ܐܝܟ ܕܚܙܐ ܠܢ ܕܐܟܝ ܟܬܒܐ ܩܕܝܫܐ ܡܕܘܥܐ ܝܠܗ ܩܐܬܢ، ܝܠܗ ܒܪܝܐ ܗܘܝܐ ܝܠܝܕܐ ܓܘ ܥܘܠܘܬܐ ܘܒܛܝܢܐ ܒܚܛܝܬܐ. Now ܐܕܝܐ ܝܠܗ ܬܚܘܬ ܚܘܟܡܐ ܕܚܛܝܬܐ. Now ܡܘ ܝܠܗ ܣܢܝܩܐ؟ ܣܢܝܩܐ ܝܠܗ ܕܗܘܐ ܓܗܐ ܬܪܝ. ܩܕ ܗܘܐ ܓܗܐ ܬܪܝ، ܣܢܝܩܐ ܝܠܗ ܥܠ ܚܕ ܒܪܙܪܥܐ ܕܡܚܝ ܠܗ ܐܗܐ ܓܢܐ، ܩܕ ܝܗܒܠ ܠܗ ܗܝ ܚܝܘܬܐ ܚܕܬܐ ܕܚܝܐ ܒܝܗ. ܙܐ ܟܬܒܐ ܩܕܝܫܐ ܡܘ ܝܠܗ ܒܐܡܪܐ؟ ܩܐ ܛܘܦܣܐ، ܐܢ ܩܪܚ ܠܗ ܓܘ ܐܓܪܬܐ ܕܦܛܪܘܣ ܫܠܝܚܐ ܩܕܡܝܬܐ، ܩܦܠܐܘܢ 1، ܓܪܓܐ ܕ23. بطرس الأولى، الإصحاح 1 والعدد 23. ܒܐܡܪܐ: ܣܒܒ ܦܝܫܠܘܟܘܢ ܝܠܝܕܐ ܓܗܐ ܬܪܝ. ܡܘ ܝܠܗ ܒܐܡܪܐ؟ ܦܝܫܠܢ ܝܠܝܕܐ ܓܗܐ ܬܪܝ. ܐܝܬܠܢ ولادة ܩܕܡܝܬܐ ܕܝܘܚ ܬܚܘܬ ܚܛܝܬܐ. ܐܕܝܐ ܕܐܟܝ ܐܚܢܢ ܦܝܫܠܢ ܝܠܝܕܐ ܓܗܐ ܬܪܝ؟ ܚܘܫ ܦܪܡܝܚ ܠܗ ܒܙܘܕܐ. ܠܐ ܡܢ ܒܪܙܪܥܐ ܚܪܒܢܐ، ܙܐ ܡܨܝܬ، ܠܐ ܡܢ ܒܪܙܪܥܐ ܚܪܒܢܐ، ܐܠܐ ܡܢ ܕܗܘ ܕܠܐ ܝܠܗ ܚܪܒܢܐ، ܒܝܕ ܗܡܙܡܢ ܚܝܬܐ ܘܦܝܫܢܬܐ ܕܐܠܗܐ. ܗܠܠܘܝܐ. ܠܐܟܐ ܐܕܝܐ ܡܕܘܥܐ ܝܠܗ ܩܐܬܢ ܡܘܚܒ̈ܝ، ܐܝܬܢ ܚܕ ܒܪܙܪܥܐ ܚܪܝܒܐ، ܐܘܢ ܒܪܙܪܥܐ ܚܪܝܒܐ ܕܐܚܢܢ ܝܠܕܠܢ ܒܝܗ. ܐܕܝܐ ܡܪܝܐ ܡܘ ܒܥܝ ܠܢ؟ ܠܐ ܒܥܝ ܠܢ ܐܚܢܢ ܦܝܫܚ ܗܪ ܓܘ ܕܐܘܐ ܒܪܙܪܥܐ ܚܪܒܢܐ. ܐܝܢܐ ܐܬܐ ܠܗ ܡܘ ܥܒܕ ܠܗ؟ ܙܪܥ ܠܗ ܗܡܙܡܢ ܕܝܗ، ܚܒܪܐ ܕܝܗ، ܚܒܪܐ ܐܠܗܝܐ ܦܝܫܢܐ. ܡܘ ܒܥܐ ܥܒܕ؟ ܒܥܐ ܫܒܩ ܠܗ ܩܐ ܕܐܘܐ ܒܪܢܫܐ، ܐܝܟ ܕܗܝ ܒܪܙܪܥܐ ܝܗܒܐ ܛܥܘܢܬܐ، ܒܥܐ ܡܚܝ ܠܗ ܩܐ ܕܐܘܐ ܒܪܢܫܐ. ܒܥܐ ܝܗܒܠ ܠܗ ܚܕ ܡܝܠܕ ܚܕܬܐ، ܚܕ new creation ܥܒܕ ܠܗ. ܐܗܐ ܒܥܝ ܠܗ ܡܘܕܝ؟ ܕܐܗܐ ܐܪܥܐ ܕܝܗ ܗܘܝܐ ܗܝ ܐܪܥܐ ܩܒܠܢܬܐ ܕܐܗܐ ܗܡܙܡܢ ܕܡܠܟܘܬܐ ܕܡܪܝܐ ܒܙܪܥܐ ܝܠܗ، ܩܕ ܫܩܠܐ ܫܘܦܐ ܘܩܕ ܝܗܒܐ ܛܥܘܢܬܐ. ܙܐ ܡܘܚܒ̈ܝ، ܐܢܐ ܗܡܙܡܢ̈ܐ ܕܡܪܢ ܝܫܘܥ ܡܫܝܚܐ، ܐܝܕܢ ܒܝܗܒܐ ܝܠܗ ܩܐ ܒܪܢܫܐ، ܡܘܕܝ ܒܢܝܫܐ ܕܝܗ ܒܥܐ ܥܒܕ؟ ܡܘ ܒܥܐ ܥܒܕ؟ ܒܥܐ ܡܥܒܪ ܫܘܚܠܦܐ ܩܐ ܚܝܘܬܗ. ܡܣܒܒ ܗܘ ܒܪܙܪܥܐ ܚܪܒܢܐ ܡܘ ܝܦܠܛ ܗܘܐ؟ ܝܦܠܛ ܗܘܐ ܡܢܕܝܢ̈ܐ ܚܪܒܢ̈ܐ. ܝܥܢܝ ܐܗܐ ܣܪܣܬܘܬܐ ܝܠܗ. ܘܒܘܬ ܕܐܗܐ ܡܘܚܒ̈ܝ، ܐܝܕܢ ܒܐܬܝܐ ܝܠܗ ܡܪܝܐ، ܡܥܒܘܪܐ ܝܠܗ ܗܡܙܡܢ ܕܝܗ، ܗܡܙܡܢ ܕܝܗ ܡܘ ܝܠܗ ܡܥܒܘܕܐ؟ ܡܥܒܘܕܐ ܝܠܗ ܕܥܒܪ ܫܘܚܠܦܐ ܒܚܣܝܬܐ ܘܒܬܚܡܢܬܐ، ܒܚܕܪܐ، ܒܚܝܘܬܐ ܕܗܘ ܒܪܢܫܐ ܕܩܒܘܠܗ ܝܠܗ ܐܗܐ ܗܡܙܡܢ ܕܚܝܘܬܐ ܕܐܠܗܐ. ܐܗܐ ܗܡܙܡܢ ܕܐܠܗܐ ܝܠܗ ܚܝܬܐ. ܗܘ ܕܩܒܠ ܠܗ، ܗܘ ܕܢܛܪ ܠܗ، ܘܗܘ ܕܗܡܢ ܒܝܗ ܒܬ ܡܚܝܐ ܠܗ، ܒܬ ܝܗܒܐ ܠܗ ܚܝܘܬܐ ܡܚܕܝܢܬܐ، ܒܬ ܝܗܒܐ ܠܗ ܚܝܘܬܐ ܚܕܬܐ، ܒܬ ܗܘܐ ܒܪܝܬܐ ܚܕܬܐ. ܙܐ ܟܬܒܐ ܩܕܝܫܐ ܡܘܕܝ ܝܠܗ ܒܐܡܪܐ ܒܘܬ ܕܗܘ ܫܘܚܠܦܐ ܕܡܥܒܪܐ ܐܝܐ ܗܡܙܡܢ ܕܡܚܘܝܐ ܝܠܗ ܩܐ ܒܪܢܫܐ، ܡܘܕܝ ܫܘܚܠܦܐ ܒܬ ܡܥܒܕܐ ܥܠܗ، ܙܐ ܡܘܕܝ ܝܠܗ ܒܐܡܪܐ. ܐܝܕܢ ܝܥܩܘܒ ܫܠܝܚܐ ܒܟܬܒܐ ܝܠܗ ܩܐ ܟܠܗ ܕܐܢܝ ܫܒܛ̈ܐ ܕܒܢܝ̈ ܝܣܪܝܠ. ܒܥܝܐ ܡܕܥ ܚܕܐ ܣܪܣܬܘܬܐ ܩܬܝܗܝ، ܙܐ ܡܘܕܝ ܝܠܗ ܒܐܡܪܐ. ܒܐܡܪܐ ܒܘܬ ܕܐܗܐ ܪܦܝܡܘܢ ܡܢܘܟܘܢ ܟܠܗ ܛܢܦܘܬܐ ܘܦܪܝܘܬܐ ܕܒܝܫܘܬܐ، ܐܢ ܝܗܘܐ ܡܢ ܒܪܙܪܥܐ ܚܪܒܢܐ. ܒܐܡܪܐ ܪܦܝܡܘܢ ܠܗܘܢ ܐܢܝ، ܪܦܝܡܘܢ ܠܗܘܢ، ܫܒܘܩܘܢ ܠܗܘܢ. ܒܐܡܪܐ ܩܒܠܘܢ ܒܡܟܝܟܘܬܐ ܡܘܕܝ؟ ܗܡܙܡܢ ܕܢܨܝܒܬܐ ܝܠܗ ܓܘܘܟܘܢ، ܝܥܢܝ ܡܦܠܘܚܐ ܝܠܗ ܚܒܪܐ ܕܐܟܪܘܬܐ، ܡܦܠܘܚܐ ܝܠܗ ܗܝ term ܕܡܘܦܠܚܐ ܠܗ ܡܪܝܐ ܒܪܙܪܥܐ. ܒܐܡܪܐ ܩܕ ܐܝܢ ܗܘܝܐ ܢܨܝܒܬܐ، ܩܕ ܐܝܢ ܦܝܫܐ ܙܪܝܥܬܐ، ܩܕ ܐܝܢ ܦܝܫܐ ܫܩܝܠܬܐ ܫܘܦܐ ܓܘ ܕܗܝ ܐܪܥܐ ܕܝܠܗ ܡܪܝܐ ܒܥܝܐ ܠܗ ܫܩܠܐ ܫܘܦܐ ܩܕ ܝܗܒܐ ܛܥܘܢܬܐ. ܒܐܡܪܐ ܐܗܐ ܗܡܙܡܢ ܕܢܨܝܒܬܐ ܝܠܗ ܓܘܘܟܘܢ، ܐܝ ܟܐ ܡܨܝܐ ܦܪܩܐ ܠܓܢܬܘܟܘܢ. Wow. ܙܐ ܠܐܟܐ ܐܝܐ ܚܒܪܐ ܕܓܢܬܘܟܘܢ ܕܒܐܡܪܐ ܝܠܗ، ܩܡܘܕܝ؟ ܡܣܒܒ ܐܝܕܢ ܪܘܚܐ ܩܒܘܠܐ ܝܠܗ ܗܡܙܡܬܐ، now ܐܕܝ ܓܢܐ ܡܘܕܝ ܝܠܗ ܥܒܕܐ؟ ܗܘܝܐ ܝܠܗ effect، ܥܒܕܐ ܝܠܗ تأثير ܒܕܗܝ ܗܡܙܡܬܐ ܕܦܝܫܠܗ ܛܥܝܢܬܐ ܓܘ ܪܘܚܐ ܐܢܫܝܬܐ. ܐܕܝ ܐܗܐ تأثير ܕܗܘܝܐ ܝܠܗ ܓܘ ܗܡܙܡܬܐ ܐܢܫܝܬܐ، ܓܘ ܗܡܙܡܬܐ، ܒܗܡܙܡܬܐ ܕܡܪܝܐ ܕܗܘܝܐ ܝܠܗ ܓܘ ܪܘܚܐ، ܡܘܕܝ ܝܠܗ ܥܒܕܐ؟ ܐܗܐ ܫܚܠܘܦܐ ܝܠܗ ܠܟܝܢܐ ܕܡܘܕܝ؟ ܕܓܢܐ. ܦܪܘܩܐ ܝܠܗ ܓܢܐ ܡܢ ܕܗܝ ܛܢܦܘܬܐ، ܡܢ ܕܗܝ ܒܝܫܘܬܐ، ܡܢ ܕܐܢܝ ܬܚܡܢܝܬ̈ܐ ܕܓܠܛܢܝܘܬܐ، ܡܢ ܟܠܗ ܐܘܪ̈ܚܬܐ ܕܥܬܝܩܘܬܐ، ܡܥܒܘܪܐ ܝܠܗ ܓܘ ܚܕ ܟܝܢܐ ܚܕܬܐ. New creation، ܗܘܝܐ خليقة جديدة. ܐܕܝܐ ܡܘܚܒ̈ܝ، ܐܝܕܢ ܐܢܫܐ ܗܘܝܐ ܝܠܗ ܐܗܐ ܒܪܝܬܐ، ܡܪܝܐ ܝܗܒܠ ܐܗܐ ܒܪܝܬܐ، ܡܪܝܐ ܝܗܒܠ ܐܗܐ ܫܘܦܐ، now ܡܘܕܝ ܝܠܗ ܗܘܝܐ ܓܘ ܚܝܘܬܐ ܕܝܗ؟ ܐܕܝܐ ܒܐܬܝܐ ܝܠܗ ܗܘ process ܕܬܪܝ ܕܥܒܪ ܓܘܗ ܡܝܘܐ. ܐܕܝܐ ܚܙܐ ܠܢ ܬܓܒܪܬܐ ܕܗܡܙܡܢ ܕܐܠܗܐ ܠܫܚܠܦܬܐ ܕܒܪܢܫܐ. ܐܕܝܐ ܒܬ ܐܬܚ ܚܙܚ ܗܘ ܡܢܕܝ ܕܬܪܝ ܡܘܕܝ ܝܠܗ. ܗܘ ܡܢܕܝ ܕܬܪܝ، ܒܬܪ ܚܙܐ ܠܢ ܗܡܙܡܢ ܕܐܠܗܐ ܫܚܠܘܦܐ ܝܠܗ ܠܒܪܢܫܐ، ܐܕܝܐ ܡܘ ܒܬ ܥܒܪ؟ ܐܕܝܐ ܐܗܐ ܗܡܙܡܢ ܕܥܒܪܗ ܓܘ ܚܝܘܬܐ ܕܕܐܘܐ ܐܢܫܐ، ܡܘ ܒܫܪܝܐ ܒܥܒܕܐ؟ ܐܗܐ ܗܡܙܡܢ ܒܫܪܝܐ ܓܪܘܘܣܗ، ܒܫܪܝܐ ܡܡܛܘܝܗ، ܒܫܪܝܐ ܡܕܘܥܗ ܒܓܠܝܐ ܣܪܣܬܘܬܐ ܕܗܘܐ ܠܗ ܗܘ ܦܪܡܝܠܗ ܓܡܝܪܐܝܬ. ܘܐܗܐ process ܘܐܗܐ عملية ܒܥܝܐ ܠܗ ܥܕܢܐ، ܒܥܝܐ ܠܗ ܕܗܘܐ ܠܗ ܐܢܫܐ ܗܕܟܐ ܚܕ ܡܚܘܪܘܬܐ ܕܢܦܠ ܒܬܪܗ ܩܕ ܡܨܐ ܦܪܡܐ ܐܗܐ ܡܢܕܝ ܕܗܡܙܡܢ ܒܪܙܪܥܐ ܕܡܠܟܘܬܐ، ܕܐܟܝ ܫܩܠ ܠܗ، ܕܐܟܝ ܢܛܪ ܠܗ، ܕܐܟܝ ܚܝܐ ܒܝܗ. ܐܗܐ ܗܡܙܡܢ ܕܡܠܟܘܬܐ ܠܐܟܐ ܒܐܬܝܐ ܝܠܗ ܚܒܪܐ. ܐܝܟܐ ܡܫܟܚܢܗ؟ ܡܐ، ܐܘܐ ܪܒܐ ܫܦܝܪܐ ܒܘܩܪܐ ܝܠܗ. ܐܝܟܐ ܡܫܟܚܬܗ؟ ܡܫܟܚܬܗ ܓܘ ܟܬܒܐ ܩܕܝܫܐ. ܒܫܩܠܬ ܟܬܒܐ ܩܕܝܫܐ، ܝܠܗ ܗܡܙܡܢ ܕܡܪܝܐ. ܝܠܗ ܗܘ ܒܪܙܪܥܐ ܕܡܠܟܘܬܐ. ܐܕܝܐ ܐܝܕܢ ܫܩܠܬܐ ܐܝܬ ܪܒܐ ܪ̈ܙܐ ܕܠܐ ܝܢܐ ܓܠܝܐ ܩܡܘܟ، ܠܐ ܝܕܥܬܗ. ܐܝܕܢ ܐܢܬ ܩܒܠܬܐ ܐܗܐ ܗܡܙܡܢ، ܐܕܝܐ ܡܘ ܒܬ ܗܘܐ؟ ܒܓܠܐ. ܐܝܕܢ ܓܠܐ، ܐܝܟ ܕܡܪܝܐ ܡܘ ܥܒܕ ܠܗ؟ ܠܐ ܐܚܟܝ ܓܠܝܐ ܠܗ، ܐܝܢܐ ܦܘܫܩܐ ܩܐܠܗ. ܘܪܘܚܐ ܕܡܪܝܐ، ܪܘܚܐ ܕܩܘܕܫܐ، ܕܗܘ ܒܫܩܠ ܐܗܐ ܗܡܙܡܢ، ܡܘ ܒܫܪܐ؟ ܒܫܪܐ ܗܘ ܦܫܘܩܗ، ܒܫܪܐ ܗܘ ܡܠܘܦܗ، ܘܒܫܪܐ ܗܘ ܡܕܟܘܪܗ، ܘܒܫܪܐ ܗܘ ܒܫܒܩܢ ܕܝܠܦܚ ܝܘܡܐܝܬ ܡܘܕܝ ܝܢܐ ܐܢ ܐܘܪ̈ܚܬܐ ܕܡܠܟܘܬܐ ܕܐܠܗܐ ܕܒܥܝ ܠܗ ܫܩܠܐ ܫܘܦܐ ܓܘ ܚܝܘܬܢ، ܩܕ ܐܚܢܢ ܗܘܚ ܕܪܐ ܕܝܢ ܕܒܝܩܐ ܡܢ ܕܗܝ ܐܘܪܚܐ ܕܡܪܝܐ ܪܫܝܡܘܗ ܝܠܗ ܩܐ ܚܝܘܬܝ ܘܩܐ ܚܝܘܬܘܟ. ܡܘܚܒ̈ܝ، ܐܢܐ ܡܢܕܝܢ̈ܐ ܝܢܐ ܪܒܐ ܪܒܐ ܐܢܢܩܝ̈ܐ. ܩܡܘܕܝ؟ ܡܣܒܒ ܐܕܝܐ ܥܕܢܐ ܐܚܢܢ ܠܐ ܡܨܚ ܚܙܚ ܠܗ ܐܝܠܢܐ، ܠܐ ܡܨܚ ܚܙܚ ܠܗ ܛܥܘܢܬܐ، ܐܢ ܠܐ ܐܗܐ ܒܪܙܪܥܐ ܦܝܫܐ ܫܩܝܠܬܐ ܫܘܦܐ ܓܘ ܐܪܥܐ. ܐܝܢܐ ܐܝܐ ܥܕܢܐ ܦܝܫܐ ܫܩܝܠܬܐ ܫܘܦܐ ܓܘ ܐܪܥܐ ܫܡܝܢܬܐ، ܕܝܠܗ ܛܒܬܐ، ܡܘܕܝ ܒܬ ܐܝܐ؟ ܒܬ ܓܪܘܣܐ ܘܒܬ ܡܝܬܝܐ ܛܥܘܢܬܐ. ܒܘܬ ܕܐܗܐ ܡܘܚܒ̈ܝ، ܐܢܐ ܘܐܢܬ ܡܘܚ ܣܢܝܩ̈ܐ؟ ܐܢܐ ܘܐܢܬ ܣܢܝܩ̈ܐ ܝܘܚ ܕܐܗܐ ܒܪܙܪܥܐ ܕܗܘܝܐ ܚܝܬܐ ܓܘܝ ܘܓܘܘܟ، ܩܡܘܕܝ؟ ܩܕ ܐܝܢ ܦܝܫܐ ܫܩܝܠܬܐ ܫܘܦܐ ܓܘ ܕܗܝ ܐܪܥܐ ܕܡܪܝܐ ܒܥܝ ܠܢ ܐܚܢܢ ܗܘܚ ܒܝܗ. ܠܐ ܒܣ ܐܝܐ، ܐܝܢܐ ܝܕܥܬ ܡܘ ܒܬ ܥܒܕܐ ܐܝܐ ܗܡܙܡܢ ܕܡܪܝܐ؟ ܐܝܐ ܗܡܙܡܢ ܕܡܪܝܐ ܒܫܪܝܐ ܒܦܠܚܐ ܥܠ ܕܐܢܝ ܕܘܟܢ̈ܐ ܕܚܪܝܒܐ ܝܢܐ ܓܘ ܓܢܐ ܕܝܢ. ܝܥܢܝ، ܕܐܟܝ ܠܒܠܬܐ engine ܕܐܬܡܒܝܠ ܟܣ ܕܗܘ repair ܕܥܒܕ ܠܗ ܐܬܡܒܝܠ، ܩܡܘܕܝ؟ ܩܕ ܡܕܪܙ ܠܗܘܢ ܐܢܝ ܕܘܟܢ̈ܐ ܕܚܪܝܒܐ ܝܢܐ ܘܩܕ ܡܨܐ ܛܪܕ ܬܐ ܐܬܡܒܝܠ. The same thing. ܐܕܝܐ ܡܘ ܒܬ ܗܘܝܐ ܗܡܙܡܢ ܕܡܪܝܐ؟ ܒܬ ܥܒܪܐ ܥܠ ܕܐܢܝ ܕܘܟܢ̈ܐ ܕܚܪܝܒܐ ܝܢܐ ܓܘ ܓܢܐ ܕܝܢ، ܒܫܪܝܐ ܡܘܕܝ؟ ܡܕܪܘܙܐ، ܛܪܘܣܐ، ܥܒܕܐ shape، ܫܟܘܠܐ، ܩܡܘܕܝ؟ ܩܕ ܡܡܛܝܐ ܠܢ، ܩܕ ܓܪܘܣܐ ܠܢ. ܐܕܝܐ ܐܗܐ ܒܪܙܪܥܐ ܕܐܟܝ ܩܝܡܐ؟ ܐܗܐ ܒܪܙܪܥܐ ܩܝܡܐ ܒܬܪ ܟܠ ܡܢܕܝ ܕܦܐܫ ܫܩܝܠܐ ܡܢ ܩܡܗ، ܩܕ ܡܨܝܐ ܦܠܛܐ، ܩܕ ܡܨܝܐ ܫܩܠܐ ܛܥܘܢܬܐ ܕܝܗ. ܘܗܕܟ ܙܐ ܡܘ ܟܐ ܥܒܕܐ؟ ܟܐ ܬܪܣܝܐ ܓܢܗ ܗܡܫܐ ܡܢ ܕܗܝ ܚܝܠܐ ܕܐܪܥܐ ܕܝܠܗ ܓܘܗ، ܩܕ ܡܘܕܝ؟ ܒܘܫ ܗܘܝܐ ܥܩܪܢܬܐ، ܘܗܕܟ ܙܐ ܐܘܦ ܦܝܫܐ ܓܪܘܘܣܐ، ܘܗܕܟ ܙܐ ܩܕ ܡܝܬܝܐ ܛܥܘܢܬܐ. ܙܐ ܟܠܗ ܐܗܐ ܥܠ ܡܘܕܝ ܝܠܗ ܬܠܝܬܐ؟ ܥܠ ܕܗܝ ܐܪܥܐ، ܥܠ ܕܗܝ basic ܕܝܠܗ ܡܘܕܝ؟ ܕܡܠܟܘܬܐ، ܗܡܙܡܢ ܕܡܠܟܘܬܐ، ܚܒܪܐ ܕܡܠܟܘܬܐ. ܟܡܐ ܕܗܘܝܐ ܐܝܐ ܚܒܪܐ ܕܡܠܟܘܬܐ، ܗܘܝ ܠܢ ܐܚܢܢ ܥܪܩܠܬܐ ܥܠܗ، ܘܗܘܚ ܐܚܢܢ ܢܛܝܪܗ، ܘܗܘܚ ܐܚܢܢ ܗܡܘܢܐ ܒܝܗ، ܘܐܚܢܢ ܗܕܟ ܙܐ ܒܚܕܪܐ ܒܝܗ، ܗܝ ܥܕܢܬܐ ܒܬ ܝܗܒܐ ܛܥܘܢܝܬܐ ܕܝܗ ܓܘ ܚܝܘܬܢ. ܙܐ ܠܐܟܐ ܡܚܙܘܝܐ ܝܠܗ ܩܬܢ ܟܬܒܐ ܕܥܒܪ̈ܝܐ، ܩܦܠܐܘܢ 4 ܓܪܓܐ 12. ܙܐ ܡܘ ܝܠܗ ܒܐܡܪܐ؟ ܒܐܡܪܐ ܣܒܒ ܚܝܬܐ ܝܠܗ ܗܡܙܡܢ ܕܐܠܗܐ ܘܚܝܠܢܬܐ ܝܠܗ. Wow. ܚܝܬܐ ܘܚܝܠܢܬܐ. ܘܒܐܡܪܐ ܘܒܘܫ ܚܪܘܦܬܐ ܝܠܗ ܡܢ ܟܠ ܣܝܦܐ ܡܪܐ ܬܪܝ ܦܘܡܢ̈ܐ. Wow. ܙܐ ܟܡܐ ܚܝܠܢܬܐ ܝܠܗ ܐܗܐ ܗܡܙܡܢ ܘܚܪܘܦܬܐ. ܚܝܬܐ، ܚܝܠܢܬܐ ܘܚܪܘܦܬܐ. ܘܒܐܡܪܐ ܟܐ ܥܒܪܐ ܗܠ ܦܪܫܬܐ ܕܓܢܐ ܘܪܘܚܐ. ܙܐ ܟܐ ܣܚܣܝܐ ܟܠܗ ܟܝܢܐ ܐܢܫܝܐ ܕܝܢ، ܕܝܠܗ ܪܘܚܐ ܕܝܢ، ܕܝܠܗ ܓܢܐ ܕܝܢ. ܙܐ ܕܐܟܝ ܚܝܠܢܬܐ ܝܠܗ؟ ܠܐ ܒܣ ܐܗܐ، ܙܐ ܡܘ ܝܠܗ ܒܐܡܪܐ؟ ܒܐܡܪܐ ܘܘܪ̈ܝܕܐ ܕܡܘܚܐ ܘܕܓܪ̈ܡܐ. ܝܥܢܝ ܠܐ ܝܠܗ ܫܒܩܐ ܗܝܟ ܚܕܐ ܕܘܟܬܐ ܓܘ ܚܝܘܬܐ ܕܝܢ، ܓܘ ܩܘܢܓܝܬܐ ܕܚܝܘܬܐ ܕܝܢ، ܕܠܐ ܝܠܗ ܥܒܪܐ. ܟܠܗ ܘܪ̈ܝܕܐ ܕܝܢ ܥܒܪܐ ܝܠܗ ܓܘܗ. ܩܕ ܡܘܕܝ؟ ܩܕ ܡܚܙܝܐ ܗܝ ܣܪܣܬܘܬܐ، ܗܘ ܫܪܪܐ ܘܗܘ ܒܗܪܐ ܕܗܘܐ ܠܗ ܟܡܪ ܟܠ ܚܫܟܐ ܕܠܐ ܝܠܗ، ܡܪܝܐ ܠܐ ܒܥܝ ܠܗ ܫܒܩ ܠܗ ܓܘ ܚܝܘܬܝ ܘܓܘ ܚܝܘܬܘܟ. ܒܥܐ ܗܡܫܐ ܗܘܚ ܒܚܝܐ ܓܘ ܒܗܪܐ ܕܝܗ. ܐܝܐ depend ܝܠܗ ܥܠ ܡܘܕܝ؟ ܥܠ ܐܪܥܐ ܩܒܠܢܬܐ. ܒܪܙܪܥܐ ܐܝܬܢ، ܒܣ ܐܪܥܐ، ܡܘܕܝ ܬܗܪ ܕܐܪܥܐ ܝܠܗ، ܠܐܟܐ ܝܠܗ ܐܢܫܐ ܓܪܓ ܣܚܣܐ ܓܢܗ. ܘܒܐܡܪܐ ܘܟܐ ܕܝܢܐ ܚܘܫܒ̈ܐ ܘܪܥܝܢܐ ܕܠܒܐ. ܒܐܡܪܐ ܐܝܐ ܗܡܙܡܢ، ܙܐ ܕܐܟܝ ܝܠܗ ܗܡܙܡܢ؟ ܩܡܘܕܝ ܐܚܢܢ ܣܢܝܩܐ ܝܘܚ ܠܗܡܙܡܢ ܕܝܢ؟ ܡܣܒܒ ܐܚܢܢ already ܐܝܬܠܢ experience ܕܗܘܝܐ ܓܘ ܚܝܘܬܐ، ܐܗܐ experience ܩܡ ܗܘܐ ܠܢ ܓܘ ܚܝܘܬܐ، ܕܐܚܢܢ ܒܚܝܐ ܝܘܚ ܒܝܗ، ܕܝܗܘܐ ܣܗܡܐ ܙܘܕܐ ܕܝܗ ܡܘ ܪܒܝ ܡܘܕܝ ܒܕܗܘ ܚܪܒܐ ܕܦܝܫܠܢ ܝܠܝܕܐ ܒܝܗ. Now ܐܗܐ experience ܕܚܪܒܐ ܦܐܫ ܥܒܘܕܐ ܓܘܢ، ܐܢ ܠܐ ܗܘܚ ܐܚܢܢ ܫܒܝܩܐ ܘܗܕܟ ܙܐ ܡܘܛܥܢܐ ܒܗܡܙܡܢ ܕܡܪܝܐ، ܩܕ ܗܡܙܡܢ ܕܡܪܝܐ ܡܘ ܥܒܕܐ، ܡܓܝܢܐ ܘܠܐ ܫܒܩܐ ܗܘ ܡܢܕܝ ܚܪܒܢܐ ܫܩܠ ܫܘܦܐ ܓܘ ܚܝܘܬܢ، ܐܠܐ ܫܒܩ ܐܗܐ ܛܥܘܢܬܐ ܕܗܡܙܡܢ ܚܝܬܐ، ܕܝܠܗ ܡܪܐ ܚܝܠܢܬܐ ܝܠܗ ܘܚܪܘܦܬܐ ܝܠܗ ܘܫܚܠܦܢܬܐ ܝܠܗ ܘܚܕܬܢܬܐ ܝܠܗ. ܟܠܗ ܐܢܐ ܡܢܕܝܢ̈ܐ ܒܬ ܐܬܝ ܓܘ ܚܝܘܬܐ ܕܗܘ ܕܩܒܠ ܐܝܟ ܕܗܝ ܐܪܥܐ ܫܡܝܢܬܐ، ܐܝܟ ܕܗܝ ܐܪܥܐ ܛܒܬܐ، ܩܒܠܢܬܐ ܕܗܡܙܡܢ ܕܡܪܝܐ، ܩܕ ܡܝܬܝܐ ܫܘܚܠܦܐ ܘܚܘܕܬܐ ܓܘ ܚܝܘܬܗ. ܡܘܚܒ̈ܝ، ܐܗܐ process ܕܗܡܙܡܢ ܕܡܪܝܐ ܠܐ ܐܬܐ ܚܕ ܪܫܐ. ܝܥܢܝ ܚܕ ܓܗܐ ܒܩܪܬ ܘܦܪܩ ܠܗ، ܐܬܐ ܠܗ ܫܘܚܠܦܐ. ܙܐ ܫܘܚܠܦܐ ܕܐܟܝ ܟܐ ܐܬܐ؟ ܒܥܝܐ ܝܠܗ ܐܗܐ ܐܡܝܢܐܝܬ ܒܪܢܫܐ ܕܗܘܐ ܗܡܫܐ discipline ܥܒܕܐ ܓܢܗ، ܗܡܫܐ ܗܘܐ ܠܗ ܐܗܐ ܪܦܬܪܘܬܐ، ܕܗܘܐ ܠܗ ܐܣܘܪܐ، ܕܗܘܐ ܠܗ ܐܘܢ ܗܡܫܐ ܐܗܐ relationship ܡܢ ܡܪܝܐ ܒܗܡܙܡܢ ܕܝܗ، ܩܕ ܓܪܘܣ، ܩܕ ܡܨܐ ܐܘܢ ܦܪܡܐ ܡܘܕܝ ܡܪܝܐ ܒܥܐ ܡܢܗ ܝܘܡܐܝܬ ܩܕ ܚܝܐ ܒܝܗ. ܙܐ ܟܬܒܐ ܩܕܝܫܐ، ܙܐ ܦܘܠܘܣ ܫܠܝܚܐ ܐܝܕܢ ܒܟܬܒܐ ܩܐ ܥܕܬܐ ܕܬܣܠܘܢܝܩܝ̈ܐ ܩܦܠܐܘܢ، ܬܣܠܘܢܝܩܝ̈ܐ ܩܕܡܝܬܐ، ܩܦܠܐܘܢ 2 ܓܪܓܐ ܕ13 ܙܐ ܡܘܕܝ ܝܠܗ ܒܐܡܪܐ؟ ܒܘܬ ܕܐܗܐ ܐܘܦ ܐܚܢܢ ܐܡܝܢܐܝܬ ܫܟܘܪܐ ܝܘܚ ܠܐܠܗܐ، ܣܒܒ ܐܝܡܢ ܕܩܘܒܠ ܠܘܟܘܢ ܗܡܙܡܢ ܕܐܠܗܐ ܕܫܡܥ ܠܘܟܘܢ ܡܢܢ، ܡܘܕܝ؟ ܩܘܒܠܐ ܠܘܟܘܢ ܠܐ ܐܝܟ ܗܡܙܡܢ ܕܒܪܢܫܐ، ܕܒܢܝ̈ܢܫܐ، ܐܝܢܐ ܐܝܟ ܕܝܠܗ ܗܡܙܡܢ ܫܪܝܪܬܐ ܕܐܠܗܐ، ܘܕܒܦܠܚܐ ܝܠܗ ܓܘܘܟܘܢ ܐܚܬܘܢ ܕܗܘܡܢܘܟܘܢ. Wow! ܙܐ ܠܐܟܐ، ܙܐ ܐܝܐ ܪܒܐ ܐܢܢܩܝܬܐ ܝܠܗ. ܝܥܢܝ ܐܗܐ ܡܢܕܝ ܒܬ ܫܒܩ ܠܢ ܐܚܢܢ ܒܘܫ ܓܪܘܣܚ، ܐܝܕܢ ܠܐ ܡܫܡܥܚ ܠܗܡܙܡܬܐ ܕܒܪܢܫܐ، ܥܠ ܡܠܦܢܘܬܐ ܕܒܪܢܫܐ، ܥܠ ܐܘܪ̈ܚܬܐ ܕܬܚܡܢܬܐ ܕܒܪܢܫܐ. ܡܘܕܝ ܝܠܗ ܒܐܡܪܐ؟ ܠܐ ܩܘܒܠ ܠܘܟܘܢ ܗܡܙܡܢ ܕܝܢ ܐܝܟ ܕܝܠܗ ܡܢ ܒܢܝ̈ܢܫܐ، ܐܠܐ ܐܝܟ ܗܡܙܡܢ ܕܐܠܗܐ، ܕܐܝܢ ܡܘܕܝ ܒܐܡܪܐ؟ ܩܘܒܠܐ ܠܘܟܘܢ ܒܗܝܡܢܘܬܐ. ܝܥܢܝ ܩܡ ܗܘܐ ܠܘܟܘܢ ܚܬܪܓܡܘܬܐ ܘܬܘܟܠܢܐ ܥܠܘܗ. ܐܗܐ ܡܢܕܝ ܡܘܕܝ ܝܠܗ ܒܥܒܕܐ؟ ܐܗܐ ܡܢܕܝ ܒܥܒܕܐ ܝܠܗ ܩܐ ܒܪܢܫܐ ܕܡܛܐ ܒܙܘܕܐ ܘܕܓܪܘܣ ܒܙܘܕܐ، ܡܣܒܒ ܗܘ ܫܘܚܠܦܐ ܕܡܘܬܝܐ ܠܗ ܗܡܙܡܬܐ ܕܐܠܗܐ ܥܠ ܚܝܘܬܗ، ܐܝܢ ܡܥܒܘܕܐ ܝܠܗ ܕܐܗܐ ܓܪܘܣܬܐ ܕܩܐܡ ܒܝܗ ܘܗܕܟ ܙܐ ܗܘ ܒܝܕܥܝܐ ܒܝܗ ܡܘܕܝ ܝܢܐ ܐܢ ܪ̈ܙܐ ܕܡܪܝܐ ܒܓܠܝܐ ܝܠܗ ܩܬܗ. ܐܚܪܢܐ ܠܝܬܢ ܪ̈ܙܐ، ܟܠ ܡܢܕܝ ܦܝܫܐ ܝܠܗ ܓܠܝܐ، ܟܠ ܡܢܕܝ ܦܝܫܐ ܝܠܗ ܦܘܫܩܐ، ܗܝ ܥܕܢܬܐ ܦܪܩܐ ܝܢܐ ܟܠ ܪ̈ܙܐ. ܩܡܘܕܝ ܗܘܐ ܪ̈ܙܐ؟ ܡܣܒܒ ܠܐ ܝܗܘܐ ܦܝܫܐ ܝܕܝܥܐ ܩܕܡܬܐ. ܐܕܝܐ ܐܬܐ ܠܗ ܡܪܝܐ ܩܡ ܓܠܐ ܠܗܘܢ، ܩܡ ܦܫܩ ܠܗܘܢ، ܩܡ ܡܕܥ ܠܗܘܢ، ܘܗܕܟ ܙܐ ܩܡ ܡܢܗܪ ܠܗܘܢ ܩܬܢ. ܐܕܝܐ ܡܘܕܝ ܝܠܗ ܗܘܝܐ؟ ܐܕܝܐ ܪܘܚܐ ܕܡܪܝܐ ܐܝܕܢ ܒܫܩܠܐ ܝܠܗ ܐܗܐ ܗܡܙܡܢ، ܐܗܐ ܗܡܙܡܢ ܐܝܕܢ ܢܦܠܐ ܝܠܗ ܓܘ ܐܪܥܐ ܕܠܒܘ̈ܬܢ، ܪܘܚܐ ܕܝܢ ܩܒܘܠܘܗ ܝܠܗ، ܘܪܘܚܐ ܕܝܢ ܡܘܕܝ ܝܠܗ ܗܘܝܐ؟ ܒܢܛܪܘܗ ܝܠܗ ܘܗܡܘܢܐ ܝܠܗ ܒܝܗ. ܐܗܐ ܝܠܗ ܒܐܡܪܐ ܩܘܒܠ ܠܘܟܘܢ ܒܗܝܡܢܘܬܐ. ܐܝܕܢ ܦܝܫܐ ܝܠܗ ܩܘܒܠܬܐ ܒܗܝܡܢܘܬܐ، ܡܝܬܝܐ ܝܠܗ ܫܘܚܠܦܐ، ܡܝܬܝܐ ܝܠܗ ܚܘܕܬܐ، ܘܗܕܟ ܙܐ ܓܪܘܣܐ ܝܠܗ. Now، ܡܘܚܒ̈ܝ، ܩܐ ܚܘܬܡܐ، ܐܢ ܗܡܙܡܢ ܕܡܪܝܐ ܐܬܐ ܠܗ، ܐܝܬ ܗܘܐ ܪ̈ܙܐ، ܩܡ ܡܕܥ ܠܗܘܢ ܘܩܡ ܦܫܩ ܠܗܘܢ. ܐܕܝܘܡ ܐܚܢܢ ܐܝܬܠܢ ܗܡܙܡܢ ܕܡܪܝܐ، ܝܠܗ ܒܪܙܪܥܐ ܕܡܠܟܘܬܐ. ܐܗܐ ܒܪܙܪܥܐ ܕܡܠܟܘܬܐ، ܐܢܐ ܘܐܢܬ ܐܝܟܐ ܝܘܚ ܡܢܗ؟ ܐܝܐ ܐܢܢܩܝܬܐ ܝܠܗ. ܩܡܘܕܝ؟ ܡܣܒܒ ܒܕܐܗܐ ܒܪܙܪܥܐ ܕܡܠܟܘܬܐ ܒܬ ܦܝܫܐ ܦܪܝܫܬܐ ܛܥܘܢܬܐ ܕܝܘܟ ܡܢ ܛܥܘܢܬܐ ܕܥܠܡܐ. ܐܢܬ ܡܘܕܝ ܒܬ ܛܥܢܬ؟ ܛܥܘܢܬܐ ܕܝܘܟ ܝܠܗ ܛܥܘܢܬܐ ܕܡܠܟܘܬܐ؟ ܐܢ ܝܠܗ ܛܥܘܢܬܐ ܕܡܠܟܘܬܐ، ܗܘܝ ܚܛܪܓܡ، ܡܪܝܐ ܠܐ ܐܚܟܝ ܒܬ ܫܚܠܦ ܠܘܟ، ܐܝܢܐ ܒܬ ܓܪܘܣ ܠܘܟ ܩܕ ܡܛܬ ܥܠ ܕܗܘ ܪܙܝܐ ܕܡܪܝܐ ܒܥܝܐ ܝܠܗ، ܕܪܫܝܡܗ ܝܠܗ، ܘܗܘ ܒܬ ܬܡܡ ܠܗ ܗܠ ܝܘܡܐ ܕܬܦܩܚ ܒܝܗ ܓܗܐ ܕܬܪܝ. ܡܘܚܒ̈ܝ، ܒܗܝܒܝ ܝܘܢ ܡܢ ܟܠܗ ܠܒܝ ܕܗܘܬ ܐܢܬ ܒܢܛܪܐ ܐܝܐ ܗܡܙܡܢ، ܒܫܩܠܐ ܒܗܝܡܢܘܬܐ، ܩܕ ܗܘܐ ܠܘܟ ܐܗܐ ܫܘܚܠܦܐ، ܐܗܐ ܚܘܕܬܐ، ܘܐܗܐ ܓܪܘܣܬܐ ܓܘ ܡܠܟܘܬܐ ܕܐܠܗܐ. ܒܐܬܝܐ ܝܠܗ ܡܪܢ. ܥܕܢܐ ܕܐܬܐ، ܥܕܢܐ ܕܒܬ ܚܙܐ ܡܘܕܝ ܛܥܘܢܝܬ̈ܐ ܝܘܬ ܐܢܬ ܡܘܩܡܐ. ܡܘܚܒ̈ܝ، ܐܗܐ ܡܢܕܝ ܚܕܪܝܐ ܐܢܢܩܝܐ ܝܠܗ ܩܐ ܟܠ ܚܕ ܐܚܘܢܐ ܘܚܬܐ. ܩܡܘܕܝ؟ ܡܣܒܒ ܡܪܝܐ ܟܐ ܒܥܝܐ ܠܢ، ܡܘܕܥ ܠܗ ܩܬܢ ܗܡܙܡܢ ܕܝܗ، ܘܠܐ ܐܠܢ ܐܚܢܢ ܝܘܡܐܝܬ ܗܘܚ ܒܢܛܪܐ، ܗܘܚ ܒܚܕܝܐ ܒܝܗ، ܘܗܡܢܘܢ ܒܬ ܦܝܫܝ ܝܗܒܐ ܦܐܪ̈ܐ ܛܒ̈ܐ ܩܐ ܡܠܟܘܬܐ ܕܐܠܗܐ. ܐܢ ܡܚܘܒܐ ܝܘܬ ܐܕܝܘܡ ܫܒܩܬ ܗܡܙܡܢ ܕܡܪܝܐ ܫܩܠܐ ܫܘܦܐ ܓܘ ܚܝܘܬܘܟ ܐܝܟ ܐܪܥܐ ܫܡܝܢܬܐ، ܡܪܝܐ، ܡܪܝܐ ܬܐ ܐܢܬ، ܐܢܬ ܝܐ ܡܪܝܐ ܕܪܝ ܐܘܐ ܒܪܙܪܥܐ ܕܡܠܟܘܬܐ ܕܝܘܟ ܓܘ ܠܒܝ. ܫܒܘܩ ܠܗ ܡܓܝܢ، ܫܒܘܩ ܠܗ ܫܩܠ ܫܘܦܐ، ܫܒܘܩ ܠܗ ܓܪܘܣ، ܩܕ ܗܘܐ ܡܪܐ ܕܛܥܘܢܬܐ، ܩܕ ܦܐܪ̈ܐ ܕܝܗ ܗܘܝ ܚܙܝܐ ܘܗܘܝ ܡܘܕܥܐ ܩܐ ܐܢܫ̈ܐ، ܘܗܕܟ ܙܐ ܝܗܒܐ ܦܐܪ̈ܐ ܕܝܗ ܩܐ ܐܢܫ̈ܐ ܐܚܪ̈ܢܐ، ܩܕ ܝܕܥܝ ܛܥܡܐ ܕܡܠܟܘܬܐ ܕܝܘܟ ܟܡܐ ܫܦܝܪܬܐ ܝܠܗ. ܡܪܝܐ، ܡܪܝܐ ܬܐ ܓܘ ܕܐܗܐ ܝܘܡܐ ܐܢܬ ܗܘܝ ܡܪܐ ܡܠܟܐ ܥܠ ܚܝܘܬܝ. ܫܚܠܦ ܠܝ، ܚܕܬ ܠܝ، ܩܕ ܗܘܢ ܗܘ ܐܢܫܐ ܬܡܡܢܐ ܕܪܙܝܘܟ، ܐܝܟ ܕܝܠܗ ܒܫܡܝܐ ܐܘܦ ܥܠ ܒܬܪ ܐܪܥܐ. ܫܟܪܐ ܐܢ ܩܘܒܠ ܠܘܟ ܐܗܐ ܡܢܕܝ. ܡܪܝܐ، ܡܪܝܐ ܗܘܝ ܒܣܝܡܐ، ܣܒܒ ܐܢܬ ܩܘܒܠ ܠܘܟ ܨܠܘܬܝ ܘܒܥܘܬܝ. ܐܡܝܢ. ܡܪܝܐ ܒܪܟ ܠܘܟܘܢ ܡܘܚܒ̈ܝ، ܡܪܝܐ ܢܛܪ ܚܝܘܬܘܟܘܢ، ܡܪܝܐ ܚܡܝ ܠܘܟܘܢ، ܡܪܝܐ ܗܘܐ ܗܡܫܐ ܒܟܠ ܦܨܘܠܬܐ ܡܢ ܦܨܘܠܝܬ̈ܐ ܥܡܘܟܘܢ ܒܟܠ ܐܘܪ̈ܚܬܐ. ܐܕܝܐ ܫܦܩܬ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܒܒܐ ܘܫܪܝܟܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡܘܟܘܢ ܘܥܡܪܐ ܒܝܘܟܘܢ ܗܠ ܥܠܡ. ܐܡܝܢ. ܦܘܫܘܢ ܒܫܝܢܐ.